ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ ዮም 17 ማዮ ሰነት 2024 ቱ። እግል ዮም ለዳለ አኽባር እግል እቅረእ እግልኩም ምስል ፍረስ አክባር። እዳረት ባይድን ሕርየት ደያናት ዲብ ኤረትርያ እህትማም እግል ተሀባ ፊና ቀርበት። ሐሽም ሸዕብየት ለሐመው አንፋር ቅሩብ ሞት ዶል በጽሖ ሌጠ እት ካርጅ እግል ልትዓለጆ ሰምነ። ለአቤረ ስክባር ሰመጥናኩም ተፋሲል ልተላሌ እግልኩም። ልጅነት አሜሪካ ሕርየት ዳያናት ዐለም አዜመ እዳረት ባይድን ዲብ ኤረትርያ እንዴ ትትኬለም ገይስ ለህሌት ሕርየት ደያናት ዝያድ እህትማም እግል ተሀባ ፊነ ቀድመት እተ። ለልጅነት እለ ፊነ እላ ለቀደመት እት አውርሐት ማዮ ወዩንዮ ምን ሰጀነው 20 ሰነት ዋድያም ለህለው ኤረትርዪን ፓስቶራት እተ ፋቅደት እቱ ወቅት ቱ። መስኡል ለልጅነት ፍራንክ ዎልፍ እተ እብ ክቱብ ለቀደማየ ርሳለት፣ እት ወርሕ ማዮ ቀደም 20 ሰነት ፖስተር ሀይሌ ናይዝጊ ወዶክቶር ክፍሉ ገብረመስቀል ወዲብ አሰሩ ለተለ ወርሕ ዩንዮ ፖስተር ሜሮን ገብረስላሴ እብ ሸዕብየት እንዴ ትቀጠፈው ምክራዮም ቅዊት ክምሰል ህሌት፣ ብዕዳም ሙእምኒን እስክ ሳልሳይ ፓትርያርክ ኦርቶዶክስ ቤትክስታን እንዴ ኢተርፍ፣ እት ስጅን ክምሰል በለው ወሕኩመት አሜሪካ ሙእምኒን ሕርየት ዳያናት ወዐድል እግል ልርከቦ እት ረአስ ሸዕብየት ድቁጣት እግል ትውዴ ለልጅነት ጠልበት ምኖም። ናይብ ርኢስ ናይለ ልጅነት ፍሬዴሪክ ዴቪ እብ ጀህቱ፣ ሓለት ሕርየት ዳያናት ዲብ ኤረትርያ ክመ ዐለተ እኪት ዲብ እንተ ተአተላሌ ክምሰል ህሌት እንዴ አሸረ፣ እዳረት ባይድን ለዲብ ኤረትርያ ለሀለ ሕክም ሙእምኒን እግል ኢልሳጀኖ ወሳጅኖም ለሀላ እግል ለአተቆም ድቁጣት እግል ትውዴ ጠልባ። ውዛረት ኻርጅየት አሜሪካ ምን ሰነት 2004 እንዴ አንበተት፣ እግል ኤረትርያ ምስላ ሕርየት ዳያናት ለኢልሐሽማ 12 ደውለት ርትበታ ክምሰል ህሌት፣ ምስላ ለለአፈርሀ ድወል ርትብት ለህሌት ኤረትርያ፣ ምን ድወል አፍሪቅያ ህተ ሌጠ ክምሰልታ ልትአመር። እት ኤረትርያ እት ረአስ ሙእምኒን ለገብእ ስጅን ወዲብ መምተላካቶም ለልትርኤ መሳደራት አተላለ ክምሰል ህሌት እንዴ አሸረት ውዛረት ኻርጅየት አሜሪካ፣ ለዲብ ኤረትርያ ለሀለ ሕክም ለገብአ ልግበእ ተሐስን ክምሰል ይአርአ ክል ዶል እንዴ ተሐብር ጸንሐት ተ። ዐደም ከህላት ሲያሰት ለልትርኤ እቱ ሐሽም ሸዕብየት፣ እብ ረአይ ወሲያሰት ለእክተለፈው ምስሉ ቅያዳት ወብዕዳም ሲያሲይን ምክራዮም እንዴ አቅዋ፣ እምበል ለገብአ ልግበእ ሸክወት ወፍርድ ስኒን ስጅን ላክፎም ሀላ። ሸዐብ ኤረትርያ አረይ ሕማም ሰረጣን ወብዕድ አምራድ ዋዲ ለሀላ ወሸዐብ ክብድት መንበሮት እግል ለሓልፍ ለፈርደ ሐሽም ሸዕብየት፣ አዜመ ሙዋጥኒን እግል ዕላጅ ካርጅ እግል ኢሊጊሶ ቅሩብ ሞት ክምሰል በጽሐው ክምሰል ሰምሕ እሎም ተአመረ። ለዲብ ውዛረት ዓፍየት ስስት ልሌት እብ ሀይለ ምህጹን ለትትቀወድ ልጅነት ውዛረት ዓፍየት፣ እግል ለሐመው አንፋር ወዲብ ዳክል እግል ልትዓለጆ ለኢቀድሮ እስክ ካርጅ እግል ልሳፍሮ ለሰምሕ ልጅነት ህተ ሌጠ ሰበት ተ። እብ ሰበብ እህማል ወፈናተዮት እዳረት ናይለ ልጅነት፣ ብዝሓም አንፋር ቅሩብ ሞት ዶል በጽሖ ክምሰል ሰምሕ እሎም፣ ወእብሊ አርወሐት ብዝሓም መዋጥኒን ፋንየት ክምሰል ህሌት እንዴ ልትሐበር ጻንሕ ቱ። ለሐመው አንፋር ወዲብ ካርጅ እግል ልትዓለጆ መቅደረት እት ቦም፣ እስክ ቅሩብ ሞት በጽሖ እንዴ ትመነዐው ሐሬ ዶል ልሰመሕ እሎም፣ እሊ በሰር እሊ ምነ ሐሽም ሸዕብየት ለልታብዑ እግል ፈነ ሸዐብ ኤረትርያ ለልትሐሰብ በሰር ክምሰልቱ ልትአመር። ሐሽም ሸዕብየት እብ ገበይ ደካኪኑ፣ እት ሸዐብ ለወዝዑ መዋድ ቅዛ፣ ሰበብ ሰረጣን ወብዕድ እት ሞት ለለአበጽሕ አምራድ ገብእ ክም ህላ፣ ምን ውዛረት ዓፍየት ናይለ ሐሽም ለትረከበት ሐብሬ ተአፍህም። ለእብ ሐሽም ሸዕብየት ለልትመቃራሕ መአሰሳት ተጃረት እት ሸዕብ ለወዝዑ መዋድ ቅዛ፣ እብ ፍንቲይ ዜድ ሰበብ ሰረጣን ክምሰል ገብእ እንዴ አሸረው ለዔማታት፣ ገሌ አንፋር ውዛረት ዓፍየት እግል ልትአከዶ እተ ወደዉ ፈሐስ፣ ለዲብ ሸዕብ ለልትወዘዕ መዋድ ቅዛ እብ ፍንቲይ ዜድ እንዴ አካ አምራድ ክምሰል ሰብብ እተ ሐልፈት ሰነት ሕቡራም ዐለው። ዛህረት ለትፈናተ አምራድ ሰረጣን እት ሸዐብ ክምሰል ዜድ፣ ለሕማም ለለአትከሬ እቡ አው ዕላጅ እት ዳክል ወጠን ሰበት ይሀላ፣ ብዝሓም መዋጥኒን እንዴ ኢልትአመሮ ቶም ክምሰል ሞተው፣ ሑዳም ህዬ እስክ ድወል ጄራን እግል ልትዓለጆ ቅሩብ ሞት ዶል በጽሖ ክምሰል ሰምሀ እሎም እንዴ ልትሐበር ጻንሕ ቱ። እምበል እሎምመ አምራድ ቀልብ፣ ክንክሎት፣ ምስራን፣ መረድ አፍካክ ወብዕድ ቀደም እላ፣ ሸዕብ ኤረትርያ ለኢለአምሩ ሕማማት ዛሂር ክምሰል ህለ ልትአመር። መአሰሰት ትጃረት ሐሽም ሸዕብየት በሐር አልአሕመር፣ እት አስዋቅ ጅኑብ ሸርቅ አስያ እብ ረኪስ ለትዛበዩ ደሐኑ ለኢተአከደት መዋድ ቅዛም፣ ዜድ፣ ስከር፣ ደጊግ ወብዕድ እተ ዲብ ሸዐብ ለልትዋዘዐ ደካኪን እንዴ ከሬቱ፣ እት መዋጥኒን ክምሰል ልትዘቤ ወዓፍየት ሸዐብ እት ብቆት ካርያ ክምሰል ሀላ ልትአመር። ሐሳብ መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታም ሀላ። ክርን ሰእዮብ። ሓይሳም መተንስየትነ። ምን እሊ እንዴ አትሌነ፣ ወጠን እብ ስቅራት ወሸዓራት ኢትትበኔ እት ሐንቴ ለትብል ርእስ፣ 33 ሰነት ሐሽም ሸዕብየት እብ መናሰበት 24 ማዮ ለአስተክደመዩ ሸዓራት ሙመስል ዐለ እግል ንቀድም እግልኩም ቱ። እትሊ አወላይ ክፋል ስቅራታት ሐሽም ሸዕብየት፣ ምን ሰነት 1992 አስክ ሰነት 2007 ናይ 16 ሰነት እግል ንቀድም እግልኩም ቱ። ዲብ እለን ለሐልፈያ 33 ሰነት ምን ዕምር ደውለት ኤረትርያ፣ አምበል ሸዓራት ወአደፋራስ ሐተ ወራት ኢተመት። ሸዕብየት 33 ሰነት ብነ ወጠን፣ ስያደት ወጠን፣ ጥውርት ደውለት፣ ክፋሕ ምሰላሕ፣ ዐጃይቦታት፣ ስሙድ፣ ተሐዲ ወብዕድ ለልብል ከሊማት ዑሩር እቡ እንዴ ትግዕር ሓለፈተን። ምን እሊ እንዴ አትሌና፣ ዲብ እለን 33 ሰነት ሸዕብየት ሸዕብ ኤረትርያ ለቃሸሸት እቡ ሸዓራት እግል ንርኤ ቱ። እሊ ሸዓራት እሊ፣ መናሰበት 24 ማዮ ሸዕብየት ዲብ እለን 33 ሰነት ምን 1992 አስክ እለ እለ ህሌነ ዲባ ሰነት 2024 ለአስተክደመቱ ቱ። ወራት ብነ ወጠን ክም ሄራር እግል ሕርየት። እሊ ሸዓር እሊ፣ ክመ ሸዕብየት ትብላ ዒድ ሕርየት ግንበል፣ ለአወላይ ሸዓር ዒድ ሕርየት ዐለ። ምነ አወላይ ሸዓር ናይ ሰነት 1992 ወራት ብነ ወጠን ክም ሄራር እግል ሕርየት ልብል ለዐለ፣ አስክ እሊ እዜ ናይ ዮም ዓመት ሰነት 2024 ደማነት ሰላም እብ መዳፍዐት ልብል ለሀላ፣ ክለን ለትነፍዐው እበን ከሊማት ምን 10 አው 15 ክልመት ኢለሐልፋ። ምን ሰነት 1992 አስክ ሰነት 1997 እተ ዐለያ ስስ ሰነት፣ ብነ ወጠን፣ ክፋሕ ምሰላሕ፣ ሕርየት፣ ዐማር፣ ስሙድ ምስትንክር፣ ዐጃይብ፣ ሩእየት ወአማነት ለልብል ከሊማት ቱ ልትደጋገም ለዐላ። ሸዕብየት ለእሲክ አዜ ተአትመሳምስ እቡ ለህሌት ወራር ወያኔ ለሰሜቱ ክምሰል አንበተት፣ እሊ እት ለዐል ዝኩር ለሀላ እት አካኑ ዲብ እንቱ፣ መዳፍዐት፣ ሕሽመት ወጠን ወብዕድ ከሊማት ወሰከት ቱ። ሰነት 1993 እት ካልኣይ ዒድ ሕርየት፣ አዜመ አህዳፍና ዕምርት ወጥውርት ደውለት እግል ንብኔ ቱ ቤለውና። ሸዕብ ኤረትርያ ላኪን ዐማር ኢርአ ወተጠውር። ስቅራት 1994 ህዬ፣ ክመ እት ንዳል ክፋሕ ምሰላሕ፣ እት ዐማርመ ዐጃይብ ንሽቄ ልብል ዐላ። ስቅራት ሰነት 1995፣ ዮምመ ክመ እት ማሌ ስሙድነ ሽቅል ልግበእ። ስቅራት ሰነት 1996፣ ክም ምስትንክር እግል ሕርየት ዐጃይብ እት ዐማር ወጠን። ናይ ሰነት 1997 ሸዓር ህዬ፣ ዋድሐት ሩእየት እግል ትሩድ ገለድ። ስቅራት ሰነት 1998፣ ምስትንክር ሕርየት አምዕል ስሙድ ወመዳፍዐት። ስቅራት ሰነት 1999 ህዬ፣ አምበል ወጠን ሕሽመት ይህሌት ትብል ዐለት። እሊ ሸዓር እሊ ወለቀደሙ ለዐለ ሸዓር ሰነት ቀዳሚት ሸዕብየት እግል ሸዐብ ኤረትርያ ምስል አቶብየ እት ሐርብ ኡቲቱ ሰበት ዐለት፣ ሕርየት፣ ስሙድ፣ መዳፍዐት ወእምበል ወጠን ሕሽመት ይህሌት ለልብል ሕሩይ ከሊማት እንዴ ትነፈዐት፣ ሸባባት ኤረትርያ ተአፈነ ዐለት። ስቅራት ሰነት 2000፣ አምዕል ሕርየት፣ አምዕል ስሙድ ወመዳፍዐት። ስቅራት ሰነት 2000 ምነ ቀደመ ለዐለያ ክልኤ ሰነት ብዞሕ ፍንቲት ይዐለት እቱ። ሰበቡ ህዬ፣ ለምን ባድመ ፈገርነ ምን ገብእ ጸሓይ ሞተት በህለት ቱ እንዴ ቤለው ለአደፋሩሰ ለዐለው፣ አቶብያ ዳክል ኤረትርያ ለአቴት እቱ ወሸዕብየት እንሰሓብ ስትራቲጂ እንዴ ቴለት፣ ሳሕል እግል ተአቅብል ናውየት ንዋያተ ለከምከመት እተ ሰነት ዐለ። እሊ ስሙድ ወመዳፍዐት ደዓያት፣ እዕላም ወእስትህላክ ስያሰት ምን ኢገብእ፣ ቅያደት ሸዕብየት ላታ ኢሰምደት ወኢዳፍዐት። ስቅራት ሰነት 2001፣ ዲማ ዐውቴ እግል ገቢል። ሸዕብየት እለ ትትነፈዕ ክልመት ምን ሳክት ኢኮን ለትትነፈዕ እባ። እለ ስቅራት እላ ሐቆላ ስያደት ኤረትርያ ብቆሽ ሻበተ እንዴ ዐለት፣ ሸዕብየት ለኖሰ አክረሐቱ ሐርብ ሕዱድ እግል ልለክመ ክም ቀርባ ወቀድየት ክልኢተን ድወል ኤረትርያ ወኢትዮጵያ እት መሕከመት ድወልያ እተ ለዐለት እቱ ወቅት ቱ፣ ወሸዕብየት ዐውተ ወገቢል እንዴ ትቤ ለተአደፋርስ እቱ ለዐለት ዘመን ቱ። ሸዓር ሰነት 2002። ሸዓር ሰነት 2002 እት ፊራሮ ዋርሳይ ይከአሎ ንትበገስ ለልብል እት ገብእ፣ ሰለስ አሕዳስ እቦም ኩሉ ለዐላ። ቅያደት ጀብሀት ሸዕብየት ለዐለው ምን ሰጀነው ሰብዕ ሸህር ዋድያም ዐለው። ሸዕብየት ህዬ ክመ ሐቴ ኢዋድየት፣ ኩሉ ሸዐብ ኤረትርያ፣ ሸዐብ ወዐሳክር እትሊ ፋሽል መሽሮዕ አትብግሱት ዐለት። ሳልሳይ ሐደስ፣ ለፍንጌ ኤረትርያ ወኢትዮጵያ ዲብ አልጀዛይር ለትበጽሐት እትፋቅየት ወመሕከመት ተርሲም ሕዱድ ቀራር ለህበት እቱ ወቅት ዐለ። ሸዓር ሰነት 2003፣ ሒለትነ እት ዐማር ወእግል ኩሉ ዱልያም ልብል ዐለ። ሸዐብ ኤረትርያ ላኪን ዐማር ኢለአምበል ደማር። ሸዓር ሰነት 2004፣ ክምኩማም እት ሐንቲ ቀሰም ሐቴ መንዴረት። ሸዓር ሰነት 2005፣ ሜላት ሕሽመት እንሳንየት፣ ሕርየት እቅትሳድ። ሸዕብየት ሸዓራተ እሊ ልሰሜ እሌናቱ። እት መደት ሕክም ሸዕብየት ሸዕብ ኤረትርያ አብሰጥ ሕቁቅ እንዴ ትናዘዐ ምኑ፣ እኪት መንበረት ለሓልፍ ሀላ። ወላሊ ምን ምስካብ ለትሐርድ ሸዕብየት እብ እንሳንየት እግል ትትሃጌ ሐቅ አለባ። ሸዓር ሰነት 2006፣ ሽቅል ሸረፍ ለልሀይብ ነባሪ ቱ ልብል ምንመ ዐላ፣ ለዲብ ኤረትርያ አዳም ምን መንበረት ገብር ለትአከ ነብር ለዐላ፣ ገብር መንባሁ ከድም ወመቃብሉ ድርጹ መልእ እሉ። ሸዕብ ኤረትርያ ላኪን፣ እት ዕቡድየት ሸዕብየት እት ነብር፣ ድርጹ እግል ልምላእ ቃድር ይሀላ። ሸዕብ ኤረትርያ፣ ገብር ሸዕብየት ገብአ እግል ኒበል፣ ገብርመ ምን መንባሁ ሐቅ ቡ፣ ምን ለሐምቅ ለአበልዑ ወለሰትዩ። ስቅራት ሰነት 2007፣ ፊራሮ ዮም ረህየት ሙስተቅበል ትብል ዐለት። ሸዕብ ኤረትርያ ላኪን፣ እንዴ ትፈረረ ምን መሻቃ ኢርሄት እሉ። ንፋቅ ሸዕብየት እሊ እሉ ሰመ ጸንሐኩም ቱ። ለምን ሰነት 1992 አስክ ሰነት 2007 ለዐላ እሊ እሉ ሰማዕናቱ። ምን ሰነት 2008 አስክ ሰነት 2024 እት ካልኣይ ክፋል እግል ንቀድም እግልኩም ቱ። ኬረን ሰእዮብ። አሰላሙ ዐለይኩም ወረሕመቱላሂ ወበረካት። መርሐበ ብኩም ሓይሳም መተንሴትነ። ከፎ አስማንኩም? ዲብ ምስል ናሽጠ ሲያስየ እንወድየ ለህሌነ ሙቃበለት፣ አልሙናድለ ህይወት አውዓሎም፣ ዮም ካልኣይ ክፋል ተአተላሌ ህሌት። ለሙቃበለት እለ ክመ ለዘከርናሁ ዲበ ለሐልፈ ክፋል፣ እብ ሙናሰበት ዒድ እስትቅላል ኤሪትርያ፣ ዒድ እስትቅላል ኤሪትርያ 10 ዮም ገሌ ታርፉ ህላ፣ እብ ሙናሰበት 33 ሰነት ዋዲ ህለ ዒድ እስትቅላል ኤሪትርያ። ፈዲብ እለ ፈትረት እለ ሕነ ዓመተን ተቅይማት፣ ገምጋም ናይነ እንወዲ ህሌነ፣ እለ ክሱስ ዒድ እስትቅላል ኤሪትርያ፣ ሸዐብ ኤሪትርያ ሚ ረክበቱ ወከፎ ራክብ ህላ፣ እስትቅላል አማን ቱ ወእስትቅላል ሙዘየፍ ከፎ ገብአ፣ ለሓለት እተ ለእንሸርሕ ህሌነ እንዲኮን ሕነ ተቅይም እንዴ ኢገብእ ለሓለት ናይ ሸዐብ ኤሪትርያ ዲባ እተ ለነሀድግ ዐልነ። ፈአዜ ዮም ከማን ካልኣይ ክፋል እግል ነተላሌ ቱ ለትፈናተ አርእስ እግል ንትናወል ቱ። ሰልፍ፣ መርሐብ ብኪ ህይወት፣ ሙናድለ ህይወት፣ ከፎ አስመንኪ ወከፎ ወዐልኪ? አህለን ወሰህለን ሆይ ዓድል፣ ከፎ ዐልከ ከፎ አምሴከ? ግሩም። ዮም ጠብዐን ካልኣይ ክፋል ቱ ነተላሌ ህሌነ እተ ሙቃበለትነ። ህይወት፣ እስኪ ህይወት እተ መውዱዕነ ለአሳስ እንዴ ነአቴ፣ ማሌ እጅትማዕ ዐለ እግልኩም ዲብ ፍራንክፎርት፣ እሊ ንዳእ አው ከማን ሊከ ሸባብ ብርጌድ ንሐመዱ ለወደየ እግል ኩሉ ተንዚማት ወእግል ሙነዘማት ዲቡ ምስል እንዴ ትገሰ ምስል ለሀድግ ዐለ። ፈእስኪ ዓመተን ሐብሬ ሀቢነ ማሌ ከፎ ገብአ ለእጅትማዕ ከፎ ዐለ ወሚ ቱ ለዐለ ሀደፉ ወከፎ ትከለሰ እስኪ ሐብሬ አው ህዬ ክምሰል ተቅሪር እንዴ ቤነ እግል ንንሰአቱ። ፈትፈደሊ ህይወት። ሽክረን ዓድል ሑየ። ማለ እጅትማዕ ለዐለ ወላሂ ግሩም ዐለ እግል ኢበል እቀድር አና። ዝያደ እብ ምስትያት ቤትና ሓልፋሙ ሀለው መስለኒ። ሰማዕኩሙ ምን ገብእ ሰምዐኩሙ፣ ምን ኢሰማዕኩሙ በል አነ ለረኤኩ ወለ ሰማዕኩ፣ ግለ ተናዚም ወለ ኩሉ ገለገለ ወበ እንደ ትወከለ ለመጸው ኦሮክ ናዩ ርሳለቱ አስአላ፣ ሕነ እሊ ተንዚም ሕነ፣ ሕነ ክእነ ሕነ፣ ሕነ ክእነ ሕነ እንደ ቤለው፣ ወበዲር ክምሰል እለ ዐልነ ወአዜ ህዬ ብርጌድ ንሐመዱ ሰበት በገሳ፣ አዜመ አሰሮ ህሌነ እንደ ቤለው፣ ርሽትሽ ያኒ፣ ክም እብ ተንዚምነ ህሌነ፣ ሕነ በነ ህሌነ፣ ለይአለቡ፣ ጠብዓን ሕና ምስል ግንሽቄ፣ ለማጽእነ ለሀላ፣ ዲብነ ክሩይ ለሀላ አዜ፣ አነ ወእንተ፣ አነ እብሊ ወእንተ እብሊ ለትሐዜ ኢኮን፣ ምስል እግል ንሽቄ ወምስል እግል ንግበእ እንደ ቤለው፣ ኩሎም እብ እንክሩ ለመጸው ለተናዚም ልግበእ ወለ ኩሎም እብ ለዐል እብ ሰለስ ሰለስ እንደ ለእከዎም ለዐል ፈግረው ወተሃገው፣ ኩሉ ለህቶም ለለተሃገዉ፣ ያኒ ሕና ቀደም አዜ ክእነ ለዐልነ አዜመ ሰበት ምስል ውላድነ ብርጌድ ንሐመዱ አሰሮም ህሌነ። ጠብዐን እለ ሽቁል ምስል ንሽቄ መን ረክባ ወእየ ትትረከብ ምስል ሰበት ኢሸቄነ እስክ እሊ 33 ሰነት ጸናሕነ። አዜመ እንሻለ ረቢ ልስዴነ ወረቢ ልስማዕኩም ምስል እግል ንሽቄ ወሐቴ እደ እግል ንግበእ እንደ ቤለው፣ ኩሉ አዳም ማለ ለዐለ እተ ዲብለ እጅትማዕ ለዐለ ማለ ኩሉ ያኒ ሕድ ምስል ንሽቄ ወምስል ንግበእ ለልብል እንዲኮን ሐቴ ፈርግ ለዐለ እግሎኒ ዓድ። ኮይስ፣ እለ አኬባታት እዜ እግል ለተላሌ ቱ ወለ እብ ኦሮ አኬበ እንደ በጠርኩም ወመ ሀለ እግልኩም በርናምጅ ገጽ ቀደም ያኒ? አይወ፣ እግል ልተላሌ ቱ። ጠብዐን ማለ ለኦሮክ ለእንደ ትወከለ ለመጽአ ከማን ፎርም ለሀይቦም ዐለው። እተ ፎርም ዐለ ጠብዐን አነ ኢሬኩ፣ ላኪን ለፎርም እንደ መልአው ለማጽአም ለዐለው እንደ ትወከለው ለመጸው ለፎርም እንደ ነስአው እንደ መልአው እንደ በሉሰ ዐለው። አዜ ከም ሕጉጋት ዐለት ተ ፎርም አነ ኢሬኩ፣ ግን እንደ ለዐል ፈግረው እንደ ተሃገው ለሕብረ ናዮም እንደ ሀበው ፎርሞም እንደ ነሰው ለፎርም እንደ መልአወ እንደ በልሱ እርአ ዐልኮ። ወጠብዐን እበ ህግየ ለሰማዕክዉ ምስል ንሽቄ ምስል ለገብአት ለትግበእ ለተሐዘ ምስል ግኒደ ምስል ግንድጋመ ኩለ ለሀ ለትመጽእ ወለትገብእ ምስል ግንሽቀ ምስል ግንግበእ ለልብል እንዲኮን ብዒድ ለትፈላላ ኢዐላነ ሐቴ ኢዐላነ ኩሉ ግሩም ዐለ ዓድል ሑየ። ተማም። ህይወት፣ እንቲ ጠብዓን ሐቴ ምነ ልጃን አው ሽማግሌታት ዲብ ፍራንክፎርት ወዲብ አልማንያ እብ ዓመ ትትሐረከ ዐልኪ። ዲብ እሊ ምስል ብርጌድ ንሐመዱ ለሳድፍ ለዐላ ሽወየ ናይ አፈላላይ ናይ ፍልልይ ንብሉ፣ እብ ትግርኛ ፍልልይ ንብሉ። አይወ፣ ናይ ረአይ ፍልልይ ለአዳም እብ ብዕድ ሱረት ለህይብ ዐለ። ናይ ረአይ ፍልልይ ጠብዓን ዲብ ኩሉ ለሀላቱ፣ ዲብ ተንዚማት ሀላ፣ ዲብ አሕዛብ፣ ዲብ ሰልፊታት ሀላ። እሊ ረአይ ፍልልይ ዲቡ ብዙሕ ተሐሩክ ወዲ ዐልኪ፣ እግል ተትቀራሪቦም ዲብ ሕድ ምስል ሐውኪ ወምስል ሐውኩም ወምስል መልህያምኪ እንዴ ገብአኪ። እስኪ ዲብ እሊ፣ ያኒ፣ ዲብ ሚ በጽሐኩም ምስሎም፣ ሽወየ ክዳም ምን ሕድ እሊ እንደ ወደው ዲብ ረአይ እንደ አክተለፈው ከሽወየ ምን ሕድ ረይማም ለዐለው ሸባብ ብርጌድ ንሐመዱ ዲብ ሚ ደረጀት ብጹሓሞም ህሌኩም ወከፎቱ፣ ያኒ፣ ትብሎሶም ዲብ ሕድ ቀደርኩም ከህሌኩም? እስኪ ዲብ እለ ከማን ሐብረ ወሀብኪነ ግሩም ዐለ ህይወት። አይወ፣ እለ ሐብረ እለ ዓድል አነ በንየ ዲብ እሊ በጸሕነ ወዲብ እሊ ክእነ ቤልነ ወክእነ ወዴነ እግል ኢበሉ፣ ጠብዓን ምስለ መልህያምዬ እተ አክረቱ ምስል ግንትሃገዩ ወምስል እተ ለሐብረ ለሀላ ምስል ግንሀይቡ ለነጻርየ ህሌነ። ተማም። ወጠብዓን ለብርጌድ ንሐመዱ እት ምግቦም ለሀላ፣ ሕነ ጠብዓን ለፍልልይ ወክእነ ለእክትላፋት ለሽቄናቱ ሰኒ ኢኮን፣ እክትላፍ እሊ እግል ልምጸእ ኢነሐዜ፣ ዜመ ክምሰ በዲር ተንዚማት ለዐለ ክምሰሉ እግል ንግበእ ሐሰብኩም ኢትቤሎ፣ ክምሰሉ ኢትግብኦ እንደ እንብል፣ እመሃት እንደ ገአና፣ ኡበሃት እንደ ገአና፣ ሕነ እብ ሳህል እንደ ነሰአናሁ ቱ እት ምግቦም አቴና። ወጠብዓን ጅወ ክም አቴከ ለወዲዕ ክመ ምን በረ ለትሰምዖ ኢኮን ለወዲዕ፣ ያኒ እንተ ሳህል መስለከ፣ ላኪን መራት ሳህል ጸንሐከ፣ ዮም ሳህል ገብኦ ፈጅር ሽወየ ከብድ እግልከ። አዜ ጠብዓን እግለ ውላድ እንተ ዮም እክተለፈው እግል ሕነ ግን፣ ህቶም እግል እክተለፉ ወሕነ ግን ነዓርዮም ኖሱ ክምሰሉ እንጸበር ኢዐልና። ንሕነ ኩልነ ለእግል ነዓርዮም እንደ ቤልነ አው እት ምግቦም እንደ እቴነ ለንትሃገል ዐልና፣ አብስሉት እት ምግቦም እክትላፋት እንደ ትረከበ ሕነ ግን ንሳንዮም ወሕነ ሐሰብኩም ክምሰሉ ኢትግብኦ ግን ኢበሎምሲ እንጸበር ኢዐልና። ምናልባሽ ያኒ ሚ ሀለ እት ምግቦም ከፎ እግልሚ ንርአዮም እንደ ቤልነ እቴነ፣ ክም ሐቆ እቴነ ህየ ያለ፣ ያኒ ሑት ወቅት ኢኮን ለናስእ ለሀለ፣ ዮም ፈጅር፣ ዮም ፈጅር እንደ ንብል፣ ዮም መዋዒድ ትንወደ፣ ክልኦት መጽኡ ሐተ ኢመጽእ፣ ክልኦት መጽእ፣ ክልኦት ሐተ መጽእ፣ ክልኦት ኢመጽኡ ሰበት እብል ለወቅት ብዙሕ ነስአ፣ ያኒ። ሰበት እብሊ እግል ቀራርቦም፣ ሕነ ሐተ ላሊመ እግል ልትመየው እንደ ትፈላለየው አው እንደ ይትፋሀሞ ሐተ ላሊመ እግል ልትመየው እንሐዝዮም ይዐልነ። ላኪን፣ እስክ አዜ ያኒ ተስፈ ቡ እግል ኢበል ኢቀድር ወተስፈ አለቡ እግል ኢበል ኢቀድር። ዓድል ሽወየ፣ አነ በየ ክል ዲብ እሊ በጻሕነ እግል ኢበለከ ኢቀድር ሐቢብ አነ። ተማም። ህቱ አወል፣ ሰኒቱ፣ ያኒ፣ ምግቦም እንደ አቴኩም እግል ተዓሩም እንቱም ሸዐብ ወእማት ወሐው እንደ ገብአኩም፣ ህቱ ዔብ ኢኮን። እለ ታሪክና ቱ፣ ታሪክ ህዬ ልትደገም ሀላ። ዲብ ዘመን ሰውረት ከማን ጀብሀት ተሕሪር ወጀብሀት ሸዕብየት ዶል ሕድ ዘብጦ፣ ሐርብ አህልየ ሸዐብ ለእተ ዐለ ፍንጌሆም ወሸዐብ ምን ሕድ በልሶም ዐለ። ዲብ ታሪክ እሙር ቱ እሊ፣ ፈእሊ ጀዲድ ኢኮን። ኡስታዝ ህይወት፣ ጀዲድ ኢኮን፣ ሸዐብ ፍንጌ እማት ወሐው ወአበው ምግቦም እንደ አተው፣ ያ ጀማዐት ልኬር እለ ክእናተ ወክእነ ኢቲደው እግል ሊበሎም፣ ጀዲድ ኢኮን ወዔብ ኢኮን፣ ዲብ ታሪክነ ለጸንሓቱ። ያኒ ይምክን ዲብ እሊ ከበሰ ለዐለ ሐርብ አህልየ፣ ወዲብ በርከ ለዐለ ሐርብ አህልየ፣ ኩሉ ሸዐብ ፍንጌ ሰውረት ፍንጌ ለጀብሀቴን እንደ አተው፣ ለዓሩ ዐለው። ፈእንቱም ሰኒ ወዴኩም ወሰኒ ትወዱ ህሌኩም አስክ አዜ፣ ዲብ ሕድ እግል ትብለሶ ሰኒ ቱ። ህቱ ህዬ በእስ ኢኮኒ፣ ናይ ረአይ ቱ። ናይ ረአይ ህዬ ጠቢዒ ቱ። ሕነ ዲብ ኡሩበ ሰበት እንነብር ህሌና፣ ተአክተልፍ ዲብ ረአይ ወረአይ ሕድ ቱ ለተሕተርም። ዲብ ሰውረት ዲብ ረአይ፣ ረአይ ዲቡ ዶል አክተልፎ ሕድ ለሓርብ ዐለው። ላኪን እንሰር ህዬ ለእሕትራም ለንርእዩ ለህሌና፣ እንደ ትገሰው ለሀድጎ ለህለው ኖሱ ሰኒ ቱ ወዲብ እለ። ጠይብ ህይወት አዜ፣ ልሰዕ ሕነ ዲበ አሳሲ አትያም ይህሌናኒ። እስኪ እብሊ ስሜት ብርጌድ ንሐመዱ እንደ ወደው፣ ከማን ሀድጋም ዐና ወትሁግያም ዲብ ዐና። ስሜት ብርጌድ ንሐመዱ ሕነ እንደ ቤለው ከዲብ እሊ ፍልሊ ዲብ እብሊ ሸዐብነ ዲብ ምጅተመዓትነ ዲብ ሸዐብነ ለአርኡ። ያኒ ሰሩ ገሌ ልብል፣ አነ ብርጌድ ንሐመዱ አነ እንደ ቤለው፣ ፈበአስ ፍንጌ ዲን፣ ናይ ዲን፣ ፈበአስ ፍንጌ ቀባይል እግል ልክለቆ ዲብ ሸዐብነ ለለአርኡ ለዐለው። ፈእሎም ስሜት ብርጌድ ንሐመዱ እሊ፣ ህዬ ደወ ለአትሐዝዩ። ፈእንቱም ክም ዐበይ ዐድ ወክም ሐው ወክም እማት ወአበው፣ እሊ ከፎ ደወ ተህዩብ ህሌኩም፣ ከፎ ተዓሉጁ ህሌኩም ምስሎም፣ ተህዱጎ ዲቡ ምስሎም፣ ተሃጌኩም ዲቡ፣ ስሜትኩም ያ ጀማዐት ኬር ሸባብ ብርጌድ ንሐመዱ፣ ዲብ ቲክቶክ እንደ ፈግረው፣ ዲብ ሚድያ እንደ ፈግረው፣ ከልትሃገው ህለው። እሎም ህዬ፣ ነፍስ ለስያሰት ናይ ሸዕብየት ተ ለእግለ ለሓልፎ ለህለው እንደ ቤልኩም ደገጎ ተሃጌኩሞም፣ ትትሃገው ምስሎም ህሌኩም ዲብ እለ ሽወይ ገሌ ሐብሬ ወሀብኪነ። ሰል ህይወት። አይወ፣ ጠብዓን ዓድል ሑየ፣ ክመ ለቤልካሁ ዲብ ሰውረት ለዐላቱ ወዲብ ምግብ ተናዚም ለሀላቱ እለ አፍዓል እሊ ኩሉ፣ እሙር ቱ፣ ያኒ፣ እዘ ብርጌድ ንሐመዱ ኖሱ፣ ዝተወደኦን ዝተረደኦን እንደ ልብል እንደ ቀንጸ፣ እት ምግቦም እሊ እግል እትረከብ፣ እብሊ፣ እሊ እት ምግቦም እንደ ገብአው ናይ ይግደፍ እሊ ራብዓይ ግንባር ወክእነ ለህቶም ቶም ክምስ አሰሮም፣ መሳኒሆም እንደ ገብአው፣ ብርጌድ ንሐመዱ እንደ ገብአው እብሊ ምስሎም ለናድሉ መስሉ ወእብሊ፣ እግሎም ለፈሽል ሓጃት ወዱ። አዜ አነ ምስልከ ዓድል፣ ምስልከ እንደ ትገይስ ህሌኮ፣ እንተ ለትብሉ ወለእንተ ትወድዩ እንደ እትወደ ዐልኮ፣ ምሰ ብዒድ ምን ገብእ፣ እሊ ሓጀት ፋሽል ቱ። አዜ ሕነ እምብሎም ለብርጌድ ንሐመዱ፣ ያ ጀማዐ፣ እሊ እብኩም ለስተብዱ ኢኮን፣ በዲር ዲብ ሰውረት ልግበእ ወዲብ ተናዚም ልግበእ፣ እሊ ሓላት እሊ ህቱቱ ለቀደም ለኢወደዩ ለሸዐብነ ወለኩሉ፣ አርዳትነ ግረብ አባልሱ ለሀለ። አዜ እንቱም ሐቀ አልመዕረፈ ምን ቱ ብርጌድ ንሐመዱ? አዪቱ ሐቀ አልመዕረፈ አሰርከ ለገይስ ለሀለ? አዪቱ ለምስልከ ለወድቅ ለተንሳል? ሕነ ኖስ እሎም፣ ያኒ፣ እክተለፈው እንደ ቤነ ግነዓርዮም ለእንገይስ ለዐልነ፣ ያኒ፣ ህቶም ኖሶም አስተብደው ለብርጌድ ንሐመዱ፣ ህቶም እብ ቀደም ዐለው፣ ህቶም ክእነ ዐለው እምብል ዐልነ። እዘ ሀየ ግረ እንደ አቅበልከ፣ ያኒ፣ እብ ሓጀት ለኢትነፊዕ እቡ እክትላፍ እንደ ወዴከ፣ አነ ከምዚ ሕቶ ኣለኒ፣ አነ ከምዚ ዘረባ ኣለኒ እንደ ቤልከ ግትትፈላለ ዓደ እሊ ሓጀት ምስሒል ተ። አነ ለቤልኮ ህይወት፣ አነ ጠብዓን ለተሃጌነ ዲበ፣ አነ ለቤልኮ ዘለሰአልኩሀ፣ እብ ስሜት ብርጌድ ንሐመዱ ዲብ ሚድየ እንደ መጸውከ፣ ፍንጌ እስላም ወፍንጌ ክስታን ፍልልይ ለአመጽኦ፣ ወሕናቱ ለሸጌነ ወእንቱም ሐበት አለብኩም፣ ዐድ አለብኩም ወከደን አለብኩም እንደ ቤለው፣ ወሐሬታን ህዬ ለሕሜት ዲብ ብርጌድ ንሐመዱ ገይሰ ህሌት። እለ ህዬ እግል ሸባብ ብርጌድ ንሐመዱ ተሃጌኩሞም በሎም፣ ለአዳም እብ ስሜትኩም ልትሃጌ ለህለ ፍልልይ ዲብ ሸዐብነ ጠብዓን ለህለ ንትሃገዩ፣ እግል ከፎ ኢንትሃገዩ፣ ንትሃገዩ፣ ንትሃገዩ። እግልሚ ብርጌድ ንሐመዱ ሃይማኖት ዐሌት ዘይብሉ ዝተወደኦ ዝተረድኦ ጭርሖሆም እብል ቀንጸው። እዘ እት ምግብ እግልሚ እሊ መጽአ ሀላ። እብ ሃይማኖት ልግበእ፣ እብ ዐሌት ልግበእ፣ ክስታን ልግበእ፣ እስላም ልግበእ፣ እለ ሙሽ እብ ክስታን፣ እብ እስላም፣ እብ ዐሌት፣ እብ ክእነ፣ ያኒ፣ እብ ኤሪትርይን፣ ኤሪትርያ ትትበሀል ሙሽ እብ አዳማ፣ እብ እንስሳሀ ልግበእ፣ ምን ለዐል እስክ ተሐት፣ ኩለ ዲብ ኤሪትርያ ለትከለቀ ምስል እግል ልንበር እብ ሰላም ወእብ ሕዮት እግል ልንበር ምን ኢገብእ፣ እሊ ህግያታት ለትሰምዕ ለሀለ ወለገብእ ለሀለ አብስሉት። ትግራይ ትግርኝ በሎ፣ እንቱም ዐጋመ በሎ፣ እንቱም ክእነ በሎ፣ እስላም ክእነ ኢገብአው፣ ክእነ ኢወደው በሎ፣ እሎም ካልኦት አይሀለው በሎ። ልሽቀ ኢልሽቀ፣ ወድ ኤሪትርያ ኤሪትራዊ ምን ገብእ ወድ ኤሪትርያ ዲብ ኤሪትርያ ኦሮ ምን ዐዱ አው እንተ ሸቄከ አው እንተ ኢናደልከ እንደ ቤለ ለፈግሮ አለቡኒ። ለናደለ ናደለ ለኢናደለ በርደቱቱ እምብሎም ወእሊ ምስል ትግራይ ትግርኝ እንተ ቤልኩም ወላ ዐጋመ ቤልኩም፣ ላ፣ ምስል ትግራይ ትግርኝማ እብ ሰላም እብ ሕዱድና ተጋሩ ትግራይ ትግርኝ እት አርደቶም፣ ሕነ እብ አርደትና፣ ኦሮክ በርደቱ ላኪን እብ ሰላም። እሺ፣ አነ ኤሪትርያ ወትግራይ ምስል እንደ ሓንጫቀ፣ ያኒ አዳም በዒድ ብኖሰ እምር ሕነ፣ ላኪን ትግርኝ ሕነ ወትግራይ ትግርኝ ምስል እንደ ሓበርናሃ ሰላም ክንበር ትልትበሀል አለቡኒ። ሕነ ምስል ተጋሩ ከማን እብ ሰላም ኦሮክ እብ አካኑ እት ዐዱ ለተጋሩ እት ዐዶም፣ ኤሪትርይን እብ ዐድና፣ እተ ዳር ልቡለ ምን ልቡለ ለሕዱድ ዲብ ተሕት፣ ዲብ ሕዱድ፣ ኩል ዐለም እብ ሕዱድ ሕዱድ ነብር፣ እብ ሰላም ነብር። እትሊ ሕነ ለህሌናሁ ከማን እብ ሰላም እንነብር ህሌና። እዘ ብርጌድ ንሐመዱ ክምሰሉ አብዝሐቶም፣ ለብዝሐቶም፣ ብዝሐቶም ክምሰሉ ህይ ልብሎነ። ለአኑ እሊ ምን ልቡሎ እሊ ብሩህ መጻኢ ቀደም ህግያሁ በዒድ ዐለ ዓድል ሆየ። አይወ። እሊ ካልእ ድማ፣ ኦሮ ድማ ሀላ፣ ካልእ ልብል ዐለ። ኩሉ ትግራይ ትግርኝ ሕነውሚ፣ ሕነውሚ፣ ሕነውሚ። ወእሊ ኩሉ መዓብለለየ እዘ ብርጌድ ንሐመዱ። አይወ። ለበዲር ልትበሀል ለዐለ ወበዲር ሚ ገብእ፣ ሕነ ተጋሩ ሕነ፣ ንሕነ ከምዚ ሕነ፣ ንሕነ ከምዚ ሕነ፣ ንሕነ ከምዚ ክንከውን ኢና፣ ከምዚ ክንገብር ኢና ልትበሀል ዐለ። አዘ ላኪን ብርጌድ ንሐመዱ ክእነ ቅንጣብ ኢንሀይብ ምን አርዳትና ምን ብዙሓም ክምሰል ሰምዓነ እብ ምግቦም እንደ ህሌኮ አዘ አማንካቱ ልብሎ ሀለው ወበዲር ብዒድ እንሰምዕ ዐልነ ሕነ። አዘ በዲር ምስል ዶድ ልትበሀል ዐለ። አይወ። አይወ፣ አዘ ላኪን ምስል እት ምግብ ብርጌድ ንሐመዱ ለብዙሓም ለኤሪትርያ ምስል እብ ኤሪትርያሃ ለትግራይ እብ ትግራሃ ለሸዐብ ሰላም ግል ልንበር። ተማም። እንሰር ወኬን እንደ ልብል። ጀሚል። ኮይስ። እብ ሱዳን ልግበእ፣ እብ ጀሀት ሱዳን ልግበእ፣ እብ ጀሀት ተጋሩ ልግበእ። ኩሉ አዳም እበየ ሀለ ለሕዱድ፣ እብ እንክር ሕዱድ ለሀለ እቡ፣ ምስል ጃረቱ እብ ሰላም ግል ልንበር፣ እላተ አዳም ለተምነ ለሀለ አዜ። ሕነ ህቶም ለብርጌድ ንሐመዱ ብዙሓኖም፣ ብዙሐቶም ክምሰሉ ሰምዐነ፣ ወሕነ ክምሰሉ እንብሎ። ኸላስ፣ ተማም። ያ። ኮይስ፣ ኮይስ፣ ህይወተ፣ እስኪ አዜ ሽወያ፣ አዜ ዲበ እስትቅላል፣ ዒድ እስትቅላል እግል ነአቅብል። እተ ዒድ እስትቅላል፣ ዲበ ሐልፈ ክፋል፣ አነ ምስል ይአክል እትሐረክ ዐልኮ፣ ወቀደሙ ከማን፣ ያኒ፣ ሽወየ ዝያደት ለሐረከተኒ ቤልኪኒ፣ ዲበ አወላይ ክፋል ዝያደት ለሐረከተኒ ዲብ እሊ ንዳል ናይ አዜ፣ እሊ እስያስ ቀደም ሸዐብ እንደ በጥረ ከኢከሰርናኒ፣ አይከሰርናኒ ቤለ። ወቅት ለመረ ዋሕድ መጠጥኮ ወጀዐኮ፣ አነ ወበዐል ቤቼ ምስል ሕድ ተሐረክነ ሀመት አለበ፣ ወኖሱ ምነ አምዕል ለባጥራም ይህሌነ ቤልኪኒ። እስኪ ዲብለ ውስክ ወአበልኪኒ፣ አይከሰርናን እንደ ልብል ወቀደም አዳም፣ ቀደም ሸዐብ ኤረትርየ እዴሁ ዲብ ልቡ ጠፍጥፋ ወግሩም ህሌነ፣ ያኒ ሐቆ እሊ ከሳረት እሊ ምን 61 ነአስተብዴ፣ ምን መዛብሕ ናይ ዖነ እንደ አስተብዴነ፣ እስክ አክር 91 ከምኑ ባድመ፣ ሐርብ ባድመ ከምኑ ህዬ፣ እሊ ኩሉ አይከሰርናን። እስኪ ዲብለ ለምዕለይታን ምን፣ ለምዕለሃ ብዘመን፣ ብሰበብ ዘመን ዲቅ፣ ዘመን ተመ ዲብነ ከሊ አትመምኪ ህጊ ዐለ። እለ ኢከሰርና ለልብል ክልኤ ይመስለክ፣ ቅቡብ ተ እግለ ሸዐብ፣ መሊ ናስ እሊ ምን በዲሩ፣ ያኒ፣ እግል ሸዐብ ኤሪትርየ እግል ለአክስር ወእግል ሸዐብ ሱርየ እግል ለአክስብ ዐለ ዲበ ምግብነ። እስኪ ዲብለ ናይከ ገምጋምኪ ወሀብኪኒ ሰኒ ወዐለ፣ ያኒ፣ ኢከሰርናን ምኑ ከፎ ወዴከ፣ ከፎ ተሐረክ፣ ሚ ተሀረሰተ ዲብኩም፣ ለሽዑር ለወቀት ለለመጽአኪ እስኪ እግሉ ወሰፊ እግልዬ፣ ለሰምዒት ለወቀት ለለመጸተኪ። ጠብዐን ዓድል ሕነ እሊ ለቀደም ሕርየት ለዐለ ለንዳል ለእተሸደው ለሹሀዳና፣ ለትሰንከለው ጅኑድና፣ ለዲብ ዖነ ልግበው፣ ዲብ ግል ልግበእ፣ እብ እያም ደርግ ለዐለ ለንዳል፣ ሕነ ኖስና ኢከሰርነ፣ ለሸዐብ ለእመሃት ወለአበሃት ኢከሰርነ እንደ ቤላ፣ ሰብ፣ ጀለ ውላድና፣ አባይነ እንደ ቀንጸ ውላድነ ምስል ሕርየት መጸው እንደ ቤለው፣ ለእግለ መስዋእት ልግበእ፣ እግለ ሰንካለት ልግበእ፣ እግለ ለሓለፈዉ፣ እኪት ትግበእ፣ እብ ሰኔት ከበተወ ዓድል ሆየ። እዮ። ምን 91 እስክ አዜ ሰለስ ጀነሬሽን ልቡሉ ወለ ከፎ ልትበሀል እብ ትግሬ? ለዐለ ወራራት። አይወ፣ ሰለስ ወራራት ልብሉ ወለ ሰለስ ጀነሬሽን ለሸዐብ መንእሰይ ለባድያም ለሀለው አይወ። ሐኒስ መጸ። እሊ አይወ። ባድመ መጸ። እዘ አይወ። እሊ ትግራይ መጸ። ከሳረትነ እሊ ቱ ዓድል። ሕነ ሕርየትነ ክም መጽአ፣ ውላድነ ምስል ሕርየቶም ክም አተው፣ እ? ዐማር እንጽበር ዐልነ እንዲኮን፣ ክእነ ደማር ኢጸበርናኒ። ሐቆ ሕርየት ሐኒሽ መጽአ፣ እሊ ባድመ መጽአ፣ እዘ እሊ ናይ ትግራይ መጽአ። ክል መሰነት፣ ክል ሰነት፣ ክል ሰነት እምበል ሐርብ ብዒድ ለኢአምር፣ ሕነ ምን 91 ምን እንሰር ከሰርነ እንዲኮን፣ ቀደም 91 ለዐለ እግል ዐማርነ፣ እግል ሕርየትነ፣ እግል ጠባይነ እግል ንፍገር እንመይት ዐልነ ወእናድል ዐልነ ዓድል። አይወ። ምን 91 እስክ ዮም እለ ላኪን፣ ከሳረነ፣ ከሰርነ፣ ከሳረት እብ ሸዐብነ፣ እብ ንኡሽነ፣ እብ ዐቢነ፣ ክሉ እብ ዲብ ዐድ ለሀለ ወለ ከደን ለሀለ። እምበል ለከሳረት ፋይደት አለብነ። ወኢሰያስ ኢከሰርና እንብል ዐለ። ወኢሰያስ ኢከሰርነ ልብል ዐለ። ለአኑ ህቱ ኢከስረ፣ ህቱ ኢከስረ፣ ለአኑ ደርግ ንኡሽ ህቱ፣ ህቱ። ደርግ ንኡሽ ኢከስር፣ ደርግ ዐቢ ወዴና፣ ከፎ እናቃድር ዐለ ምስል። ወዕያሉ ምስሉ ህላ፣ አጀኒቱ ምስሉ ህለው፣ ቤቱ ምስሉ ህሌት፣ ካስር ኢኮን ህቱ። ከሳረት ወደዩት ከሳረት። ምን 91 እስክ እለ ዮም እለ ለህሌነ፣ ክለ ወደዩት ከሳረት። ሕነ ቀደም 91 ለዐለ እግልነ ለንዳል፣ እግልነ ከሳረት ኢኮን። እናድል ዐልነ እንደ ነአምር፣ ውላድነ ወአዋልድነ ኩለ ዐቢነ ንኡሽነ እናድል ዐልነ እግል ሕርየትነ። ግኒሙት እናድል ዐልነ፣ ግንስከል እናድል ዐልነ፣ እግል ሕርየትነ፣ እግል ዐድነ እናድል ዐልነ። ሰብ ታንክ ወሰብ ጥያራት በረ እንደ አፍገርናዮም፣ አፍገረዎም ውላድነ እብ ሕርየቶም ወእብ ኼሮም መጸውነ። 91። ከሰርነ ተማም። ኢቤልነ፣ መርሐባ ቤኩም ቤልነ፣ አህለን ወሰህለን ቤልነ፣ አሰናይነ ቤልነ። ላኪን ምን 91 እስክ አዜ ኢሰያስ ለአክረበዩ፣ ኢሰያስ ለደመረዩ፣ እሊ ቱ እግልነ ከሳረት ወደማረት። ሐታ ጀሚል። ዐማር ኢረከብነ። እምበል ከሳረት። ተማም። ተማም ህይወት። እስኪ ህይወት፣ ዲብ አክር ለእምብለ፣ ልእከት ምን ብኪ እብ ሉቀት ናይ ብሌን፣ እግል ተሓልፊ ፍርሰት እግል ሀበኪ ወክምሰሉመ ከማን ሻዕረት እንቲ መስለነ፣ ሽዕር ትብሊ መትሎሊ እብ ሽዕር እብ ሉቀት ብሌን። ፈፍርሰት እስኪ እብ ልክፍ ግተብሊ ዲብነ ምነ ሽዕርኪ ቀደሙ ላኪን ልእከት፣ እብ ሉቀት ናይ ብሌኔት እበ ሓልፊ ዲብነ፣ ዲብ ሸዐብነ። ትፈደሊ። ሽክረን ዓድል። ኢሻን ይከው ብሊን ስኽር ኮደ ትክሰ ሰላም የሎም። አወል ሰላም፣ ሰላም የኩንሎም። እንተ ሻኒድ እንተ ቁረዲ ህይወት አውዐሎም ሰላም የኩንኩም። ኒዳ ኮዶ እነ ወክት ይንህም ብናኹሊ ናቅርግ፣ ኒልክልክ ዐለ ምንህም ብዳናክር ብሊን ወአስተናክር ለአግደነን ንጃብክ እንትን ዶክስ ድናኹ ንዳልዲ ንጃብ እንትን ዶክስ ድናኹ፣ ወክዲ ኒኮን ቀር እምብስተይኹዲ፣ እንተት ወንቀራኹዲ፣ እምብስተይኹዲ አክላኒ ናኮርግላት ጂበ አክን ክክ አክን ላት ዶክስኖ ደኩኹነ ይኑ እንጉስኮ ደጭልም ነሐን ማነ እርጋኹ ልጂባኹ ገሞነ ዋንቲነዲ ንክኽር እንተ እማኒ ሰና ይሻን ይከው ብሊን እንተ እማኒ ሰና እንተ ብረዲ እንተ ከውዲሲ እንተ ግናይዲ ብሄርዲ ጉትኖ እንተ ኡሰውዲ ነሰኸውዲት ንሂት ተተዓየበ ኩንአን ንክእነ ወክት ይንህም ብናኹ ላገሽ እኺሪር ሸኽኖ እማኒ ሰነ፣ እማኒ ሰነ ይነ አባይ ፍድናኹ ሰነ ንክኽር ይነ አባይ ፍድኖ ይነ ብሪል ፈታይ ትኽር አኽኖ ብሪቁ ርኽር አኽኖ፣ ሙቅለት ዶክስኖ ኪሰሪትል ገእይኖ ኪሰሪት ላት ከደምኖ ኪሰሪት ላት ጀረቢኖ እንትን ህም ብዳናኹለክ ይከውና ኾርክ ይነ ብሊንዲ ይነ ትግሬዲ ይነ ትግርኛዲ ይኾርክ ሰሰ ብሄር እልትርየር ዐንቀይ ህም ብዳናኽር በረዲ ጅወዲ ህም ብዳናኽር ንክና ኾርክ ላናን አኽኖ ነይነ ብሪል ገመ ህም ባክሱ ጉድኖ ሰላም፣ ሰላም ከውዲ ዳሕኒ ከውዲ አኽኖ ደማር ዐማር ልቱኖ ንሂ ተዓየበ ኩንግር ሽገ ኩንግር ይከውስናትክ ንድን ለዳሕነ ሐባይቢ። ሽክረን። እስኪ ምነ ህይወተም፣ እስኪ ምነ ሸዕርክ ልክፍ አብሊ ዲብነ። ሸዕር ትብል ዐልክ እያም ዲበ ጊስን ምስል እንደንበጥር ወዲበ መዛሀራት፣ ምነ ቀሲደትክ ወዲብ አሰነ ከማን ሰምዐኩሃ። እስኪ እግለ ልክፍ ወአበልክ ዲብነ ዲበ አክርለ፣ ያኒ፣ እግል እሊ ሙቃበለትነ እሊ ሰኒ ዝብለ ሰርጎ ሰኔት ትግበእ እግልነ። ትፈደሊ ህይወት። ያሬት ዓድል በስ ለሽዕር፣ ለአምዕል ለወቅት ለሀይ ጠብዓን ወቅቱ ዐለ ወጠብዓን ኖሸ አፍገርኩ፣ ኖሸ ከተብኩ፣ ኖሸ ብለ ዐልኮ። ላኪን አዜ፣ ሽወያ፣ ምን ልቡሎ? ሐፍዘቲ ህሌኪ? ያ፣ ሐፍዘቲ ህሌኮን ዕሻን ኢልቅለጥ እግሉ፣ ኢቀልጥ። ላ፣ ላ፣ ኢትቀለጥ። ሐንዳ ኢትቀልጢን። በሊ ግነ ምክን ገለ ለአግለግለ ሐፍዘት ህሌኪ ለአወሉ ወኸላስ ሐናመ ለበርናምጅነ ምክን ከሉስ ገብእ ዘመን። ምሽክለት ተለቡኒ፣ እግል እንደ አካቱ ሐሬ ኦላ ለህሌት፣ ሰምዐካሁ ምን ገብእ ምን ብካ እግሉ ባህ ለህሌት፣ ውዳያ ዓድል ሑየ። እዛ አነ ዲብ ቤት ይህሌኮ ወበረ ሰበት ህሌኮ፣ እዘ በረ እንደ ህሌኮ ቱ ምስልከ ትዋጅህ ለህሌኮ ዓድል ሑየ። خلاص تمام። المهم፣ እግላ ልእከትክ ከማን እበ ሉቀት ብሌን ከማን ካፍየት ታ ወሐር ከማን ቅርየ ግን እንሻአል ዲብ በርናምጅነ ሐር ቀሳይድከ ኩሉ ግኒ ይበሉቱ። ሹክረን፣ ሹክረን ህይወት፣ እግላ ሀብኪናቱ ፍርሰት ዐዙመትነ እንደ ትከበትኪ፣ ምን ወቀትኪ እሊ አዜ እንቲ ምን ገበይ ትትሃጌ ህሌኪ፣ ማሌ ዲብ እጅትማዕ ሰህራነ ምንቱም ሰርላሊ ቤት እንደ በጽሐኩም፣ ፈእሊ ኩሉ፣ እንደ ከሀልኪ ከዮም በርናምጅነ ዲቡ ቀረብኪ፣ ሹክረን እግል ኢበለኪ እፈቴ። ወሹክረን እግል ኩሉ ሓይሳም መተንሴትነ ተተንሱነ ለጸንሐኩ ለህሌኩም፣ ወእግል ሑና ከማን ዮሐንስ፣ ዲብ ተስጂል ወዲብ ተንሲቅ ምስልነ እንደ ገብአ፣ ዋስል ለሀላ፣ ሹክረን እግል ኢበለኩም እፈቴ እግል ኩለኩም፣ ወሹክረን፣ ሹክረን፣ ሙናድለ ህይወት። عفوا أخوي عادل، تمسى على خير حبيبنا. مرحبا، السلام عليكم. ኬረን ሰእዮብ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።